ສວຍມາມັນກໍຊິປະມານນີ້ແຫຼະເນາະ ແມ່ເຜິ້ງແມ່ມິ້ມ ມັນກໍຈະມາດູດເອົາເກສອນເນາະ. ຖ້າມື້ໃດເຮົາມາສວຍກໍຄືແລ້ວ ບໍ່ທັນ ບໍ່ທັນມັນເນາະ. ຮຶບ ຢາ ອ້າວ ນີ້ກະເປັນການມາຕັດເອົາເກສອນເນາະ ເກສອນອິນທະຜາລຳ ເພື່ອທີ່ຈະເອົາໄປ ໂອ້ຍ ຂໍອະໄພ ເພື່ອທີ່ຈະເອົາໄປໄວ້ປະສົມກັບອິນທະຜາລຳໂຕແມ່ເນາະ. ອັນນີ້ເປັນໂຕຜູ້ ເຮົາກໍໄດ້ມາເອົາແຕ່ເຊົ້າ ເພາະວ່າມັນຊິມີ ນີ້ແມ່ເຜິ້ງແມ່ມິ້ມເນາະ ມາຕອມເອົາ. ມື້ນີ້ກະເຮົາກະມາເຊົ້າແດ່ເນາະ ມື້ວານນີ້ເຕັມອະຍະ ຢູ່ແຊງໃດກະ. ເອົາ ດຽວເຮົາຂໍຕັດເອົາຈັນອິນທະຜາລຳໂຕຜູ້ກ່ອນເນາະ. ເອົາ ດຽວຮັບຊົມຕໍ່ໄປ. ເຮົາກໍໄດ້ຕັດເອົາສຳເລັດເນາະ. ອັນນີ້ເປັນຕົ້ນສຸດທ້າຍທີ່ເຮົາຕັດເອົາ. ກໍດຽວເຮົາໄປເບິ່ງບ່ອນທີ່ເຮົາເອົາໄວ້ກັນເລີຍເນາະ. ຮູ້ສຶກວ່າຢູ່ທາງບ້ານເນາະ ກໍຊິມີສຽງຕູ້ສາຍປາຕີ້ເນາະ. ໂອ້ຍ ເປັນຕາມ່ວນແທ້ໆເນາະ. ກໍເນື່ອງຈາກວ່າເປັນບຸນບ້ານເນາະ. ອັນນີ້ກໍຕື່ນມາມື້ໃໝ່ກໍຍັງຕໍ່ອີກເນາະ ສຽງຕູ້ນ້ອງບຶນ. ນີ້ກໍເປັນຈັນອິນທະຜາລຳເນາະ ທີ່ເຮົາໄດ້ຕັດມາພາຍໃນມື້ນີ້ເນາະ. ເຮົາກໍໄດ້ມາເອົາທຸກມື້ໃນຊ່ວງນີ້ ເພາະວ່າມັນກຳລັງອອກເນາະ ເຮົາກໍຕ້ອງມາເອົາໃຫ້ທັນ. ເບິ່ງ ມັນຈະສັງເກດວ່າມັນຈະມີແມ່ເຜິ້ງແມ່ມິ້ມມາຕອມເນາະ ມັນກໍຊິມາດູດເອົາແຫຼະ ວ່າເຮົາຕ້ອງໄດ້ມາແຕ່ເຊົ້າ ຖ້າມາສວຍນີ້ບໍ່ທັນເນາະ. ອັນນີ້ກໍຈະເປັນວິທີການທີ່ເຮົາເອົາເກສອນອິນທະຜາລຳເນາະ ເຮົາກໍໃຊ້ມືເຄາະເນາະ ແຕ່ວ່າອັນນີ້ກໍມືດຽວເນາະ ຈັບໂທລະສັບເນາະ ຊິປາໄປໄດ້ເນາະ ນີ້ເນາະ ແບບນີ້ ແລ້ວກໍເຄາະເນາະ ມັນຈະມີຝຸ່ນຕົກລົງເນາະ ເຊິ່ງເປັນຝຸ່ນເກສອນຂອງມັນ. ອັນນີ້ດຽວເຮົາຈະສັ່ນເອົາຈົນແລ້ວ ແລ້ວຈະເບິ່ງອີກເທື່ອໜຶ່ງເນາະ. ອັນນີ້ກໍຂໍເອົາອີກກ່ອນ ເນື່ອງຈາກມັນບໍ່ສະດວກເນາະ. ອ້າວ ກໍຖືວ່າສຳເລັດເນາະ ການເອົາເກສອນອິນທະຜາລຳເນາະ. ຕອນທີ່ເຮົາເອົາຕອງເອົາ ເຮົາກໍບໍ່ໄດ້ຖ່າຍໃຫ້ເບິ່ງຕອງເນາະ ຕອງແລ້ວກໍໃສ່ຖົງ ແລ້ວມັນກໍຈະໄດ້ອອກມາເປັນປະມານນີ້ເນາະ. ເບິ່ງເນາະ ເຮົາເອົາມາລ້ຽງກີ້ນີ້ບັກຫຼາຍໆ ກໍໄດ້ສ່ຳນີ້ເນາະ ກໍຖືວ່າເປັນຂອງທີ່ຫາຍາກອີ່ຫຼີເນາະ ສຳລັບເກສອນອິນທະຜາລຳ. ກໍດຽວຊິມາໃຫ້ເບິ່ງເນາະ ເປັນຫຍັງທີ່ເຮົາຕ້ອງໄດ້ມາເຊົ້ານີ້ ເບິ່ງ ອັນນີ້ແຫຼະເນາະ ເບິ່ງ ມັນເອົາເກສອນເຕັມເລີຍ ເປັນຕາຢ້ານເນາະ ບາງເທື່ອກໍໄດ້ ຢ້ານຖືກລູກຫຼົງ. ກໍຄືຊິມີສ່ຳນີ້ເນາະ ສຳລັບວິທີການມາເອົາເກສອນອິນທະຜາລຳເນາະ. ກໍຂໍຂອບໃຈທີ່ເຂົ້າມາຮັບຊົມເນາະ.